ສະຫວັດດີຄັບພີ່ນ້ອງ ມີເລື່ອງຊິເລົ່າສູ່ຟັງອີກແລ້ວຄັບ ເລື່ອງຂອງສາມໜຸ່ມສາມມຸມຄັບຜົມ. ກະເລີ່ມຈາກໜຸ່ມໄຮໂຊກ່ອນເດີຄັບ. ໜຸ່ມໄຮໂຊນີ້ເພິ່ນກະຊິໃຊ້ຊີວິດຫຼູຫຼາ ຄ່ຳມາແລງມາກະຊິຊວນຜູ້ແສຜູ້ສາວໄປເດ້ ຫາກິນອາຫານ. ວັນນີ້ຈະກິນອະໄລກັນດີນາ ຈະໄປຮ້ານໄຫນກັນດີ ວ່າຊັ້ນ. ນີ້ລະຄັບ ການໃຊ້ຊີວິດຂອງໄຮໂຊກະຊິປະມານນີ້ ມີຢາກມີກິນເຕັມທີ່. ບາດທີນີ້ມາເບິ່ງອັນໜຸ່ມຫາເຊົ້າກິນຄ່ຳ ຜູ້ບ່າວຫາເຊົ້າກິນຄ່ຳ ເພິ່ນກະຊິມີຜູ້ແສຜູ້ສາວຄືກັນ ກະຊິຊວນກັນໄປ. ເທີ ວັນນີ້ເຮົາຈະກິນອະໄລກັນດີນໍ ເຮົາຈະໄດ້ອະໄລກິນກັນລະວັນນີ້? ຕັງກໍຍິ່ງນ້ອຍຢູ່ ກໍຊື້ກິນນິດໆໜ້ອຍໆກໍພໍເນາະວັນນີ້ ວ່າຊັ້ນ. ກະຊິເປັນວິຖີຊີວິດຂອງອັນຄົນຫາເຊົ້າກິນຄ່ຳນີ້ລະຄັບ ກະຊິປະມານນີ້. ບັດທີນີ້ກະຊິມີອີກໜຸ່ມໜຶ່ງເດ້ ບັດທີນີ້ກະຊິເປັນອັນໜຸ່ມເລ່ລ່ອນ. ໜຸ່ມເລ່ລ່ອນນີ້ ຄ່ຳມາແລງມາ ເພິ່ນກະຊິຈົ່ມເດ້ບັດທີນີ້. ໂອ້ຍ ມື້ນີ້ຊິກິນອັນໃດດີນໍຕູ ໃຫ້ຕູມາຊະຈຳໜັບເລີຍ. ຈັກບໍ່ວ່າຊິເປັນເຂົ້າຕົ້ມ ເຂົ້າໜົມ ນ້ຳ ຊິກິນອັນໃດກ່ອນດີນໍ ວ່າຊັ້ນ. ໃຫ້ມາຈຳໜັບ ທີຫຼັງກະແຖມຕູ້ເຢັນມານຳເດີ ເພິ່ນວ່າ. ເພິ່ນໄດ້ມາຫຼາຍເດ້ ຜູ້ໃດກະເຫັນໃຈ ເຫັນນັ່ງເລ່ລ່ອນນອນຢູ່ຂ້າງທາງ ກະຜູ້ນັ້ນກະຢ່ອນໃຫ້ ຜູ້ນີ້ກະຢ່ອນໃຫ້ ກະເລີຍແທບຊິບໍ່ມີໝ່ອງເກັບ ກະເລີຍຊິຂໍຕູ້ເຢັນນຳຈັກອັນໜຶ່ງ ວ່າຊັ້ນ. ໝູ່ເຈົ້າຄິດວ່າຈັ່ງໃດຄັບ? ອັນຊິເລືອກໃຊ້ຊີວິດແບບໃດກະເລືອກເອົາເດີຄັບເດີ. ຄັບຜົມ ສຳລັບຄລິບນີ້ກະຝາກໄວ້ສ່ຳນີ້ລະຄັບ. ຂອບຄຸນຄັບ.